ອັນໃດທີ່ມັນເປັນຄວາມດີ ຫຼື ເຮັດໃຫ້ເຮົາມີຄວາມສະຫງົບ ມີຄວາມສະບາຍໃຈ ກະສັ່ງສົມໄປ, ສັ່ງສົມເພື່ອສະສາງ, ສັ່ງສົມເພື່ອປ່ອຍວາງ, ເອີ້ນວ່າສັ່ງສົມບຸນ, ສັ່ງສົມຄວາມສະຫງົບນັ້ນແຫຼະ ບຸນກະເລີຍ. ຖ້າເຮົາບໍ່ເລີ່ມຕົ້ນ ໃຜຊິເລີ່ມຕົ້ນໃຫ້ເຮົາ? ເໝືອນກັບຄົນທີ່ບໍ່ມີອຸປະນິໄສໄດ້ບວດ, ຖ້າບໍ່ເລີ່ມບວດ ມັນກະຊິຫ່າງອອກຈາກຫົນທາງແຫ່ງຄວາມພົ້ນທຸກເລື້ອຍໆ. ຖ້າເລີ່ມຕົ້ນໄດ້ແລ້ວ ເປັນກ້າວທີ່ກ້າ, ຜູ້ໃດກະມີເລີ່ມຕົ້ນເບິດເດ້. ຄືໃນສະໄໝພະສາລີບຸດ ພະໂມກຄັນລາຈັ່ງຊີ້ ເພິ່ນສຳເລັດແລ້ວ ເພິ່ນກະອັບປະທານ, ຈິດມັນປະຫວັດຕຶງລຳພຶງເຖິງຄວາມຫຼັງ. ເມື່ອເພິ່ນປ່ອຍວາງອຸປາທານໄດ້ທັງເບິດແລ້ວ ເພິ່ນກະອະປະທານ, ອະປະທານ ເວົ້າໃນສິ່ງທີ່ເຄີຍຍຶດໝັ້ນຖືໝັ້ນມາ ຄືສິ່ງທີ່ປ່ອຍວາງໄດ້ແລ້ວ ເລີຍເອີ້ນວ່າອະປະທານ. ຈາກອຸປາທານທີ່ຍຶດໝັ້ນຖືໝັ້ນມາແຕ່ເກົ່າກ່ອນ, ເຮົາໄດ້ສຳເລັດຊຶ່ງວິຊາສາມ ຊຶ່ງອະພິນຍາຫົກ ຕະຫຼອດທັງປະຕິສຳວິທາ. ເຮົາໄດ້ເລີ່ມຕົ້ນມາຈາກໃສນໍເນ່ຍ? ເພິ່ນກະໄລ່ຄືນຫຼັງໄປ ນັ້ນແຫຼະ, ມັນກະມີຈຸດເລີ່ມຕົ້ນນະ ຈາກພະພຸດທະເຈົ້າອົງນັ້ນອົງນີ້ ຈົນມາເຖິງວ່າພະປະທຸມຸດຕະລະ ໄດ້ພຸດທະພະຍາກອນໃຫ້ແກ່ລາວວ່າ ເທີຈັກສຳເລັດເປັນສາວົກເບື້ອງຂວາມັ້ງ ເບື້ອງຊ້າຍມັ້ງ. ເໝືອນກັນກັບພະອານົນ ມີຄວາມປາດຖະໜາເລີ່ມຕົ້ນ ເຫັນບໍ່? ເລີ່ມຕົ້ນ ເລີ່ມຕົ້ນປາດຖະໜາໃນຄວາມຢາກເປັນ ເໝືອນດຸດດັ່ງວ່າພະສຸມະນະ, ພະສຸມະນະເປັນອຸປັດຖາກຜູ້ເລີດໃນທາງອຸປັດຖາກຂອງພຸດທະເຈົ້າປະທຸມຸດຕະລະ, ເຮັດທຸກວິຖີທາງເພື່ອຊິໄດ້ທຳບຸນກັບພະພຸດທະເຈົ້າ. ຂະໜາດພຸດທະເຈົ້າປະທຸມຸດຕະລະນັ້ນເປັນພີ່ຊາຍແທ້ໆຂອງພະອານົນໃນສະໄໝນັ້ນລະ. ພະອານົນໃນສະໄໝນັ້ນກະຊື່ວ່າສຸມະນະເໝືອນກັນ. ເຫັນພະພຸດທະເຈົ້າເວົ້າກ່າວຍົກຍ້ອງພະສຸມະນະເປັນພຸດທະອຸປັດຖາກ ເກີດຄວາມຢາກເປັນມັ້ງນະ, ຈົນໄດ້ໂອກາດໄດ້ເຮັດພຸ້ນລະ. ສະໄໝນັ້ນພໍ່ເພິ່ນຫວງຄືຫຍັງເດ້ ຫວງພະພຸດທະເຈົ້າ, ບໍ່ໃຫ້ຜູ້ໃດມາທຳບຸນນຳເດັດຂາດ, ຈົນເກີດກະບົດຊາຍແດນ. ພະສຸມະນະ ຫຼື ສຸມະນະລາຊະກຸມານ ຄືພະອານົນນີ້ແຫຼະ ໄປທຳການລົບຊະນະແລ້ວ ພໍ່ກະໃຫ້ພອນ, ໃຫ້ພອນວ່າ ພວກເຈົ້າປາດຖະໜາຫຍັງ ພວກເຈົ້າຈົ່ງຂໍມາ. ແລ້ວກະຂໍໄດ້ທຳບຸນກັບພະພຸດທະເຈົ້າຕະຫຼອດເນືອງໆໄດ້ບໍ່? ບໍ່ໄດ້ ຂະໜາດນັ້ນເດ້. ກໍຂໍລົດຢ່ອນລົງມາ ລົດຢ່ອນລົງມາຈົນເຖິງວ່າ ອະນຸຍາດໃຫ້ເຮັດໄດ້ແຕ່ 3 ເດືອນ. ເຮັດເຕັມທີ່ເລີຍໃນ 3 ເດືອນ ໝາຍເຖິງວ່າອຸປັດຖາກ ອຸປະຖຳ ຟັງທຳ, ອຸປັດຖາກ ຟັງທຳ ດູແລໝູ່ພິກສຸເປັນແສນພຸ້ນເດ້ ບໍ່ໄດ້ໜ້ອຍເດ້ ດູແລເບິດທຸກຢ່າງ. ແລ້ວຈັ່ງວ່າ ຕັ້ງວ່າທີ່ຂ້າພະເຈົ້ານີ້ ໄດ້ກະທຳບຳລຸງໝູ່ພິກສຸສົງ ຕະຫຼອດທັງພະສາສະດາເປັນປະທານນີ້ ບໍ່ໄດ້ປາດຖະໜາອັນໃດເລີຍ. ປາດຖະໜາຢ່າງດຽວ ຂໍໃຫ້ເປັນດຸດດັ່ງວ່າພະສຸມະນະ ອັນເປັນພຸດທະອຸປັດຖາກຂອງພະສາສະດາເຖີດ. ພະເຈົ້ານິ່ງຢູ່ນິດໜຶ່ງ ກະລະລຶກເບິ່ງແລ້ວ ອໍ ເທີຊິສົມຄວາມປາດຖະໜາໃນສາສະດາຂອງພະສະມະນະໂຄດົມນະ ໄປຫັ້ນແລ້ວ. ເຫັນ ຕໍ່ຈາກນີ້ໄປອີກ ເອົາ 91 ກັບ ກໍວ່າໄປ ນັ້ນແຫຼະ. ຈິງກໍມີມາກວ່ານັ້ນນັ້ນແຫຼະ ພຽງແຕ່ວ່າເຮົາມາຍ່ນຍໍເອົາວ່າ ເໝືອນກັບເລີ່ມຕົ້ນໃໝ່ຕະຫຼອດ ພວກເຮົາກໍດີນະ ເຮັດໃຫ້ເໝືອນກັບເລີ່ມຕົ້ນໃໝ່. ເພິ່ນກໍເກີດກັບພະພຸດທະເຈົ້າອົງນັ້ນ ອົງນັ້ນ ອົງນັ້ນມາເລື້ອຍໆ ກໍໄດ້ຮັບການຢືນຢັນມາຕະຫຼອດໆ ຈາກພະພຸດທະເຈົ້າອົງຕໍ່ໆໆໆໄປ ຈົນມາເຖິງພະກັດສະປະ ກໍໄດ້ຮັບການຢືນຢັນ ແລະ ຈັ່ງວ່າເຮົາສັ່ງສົມ ສັ່ງສົມໄປເລື້ອຍ. ຖ້າເຮົາບໍ່ເລີ່ມຕົ້ນໃນການສັ່ງສົມແລ້ວ ມັນມີແຕ່ຊິຫ່າງອອກຈາກຫົນທາງອັນນີ້ ຫົນທາງແຫ່ງການດັບທຸກຈາກການເກີດ ຫົນທາງແຫ່ງການວຽນວ່າຍຕາຍເກີດ. ພວກເຮົາມີແຕ່ອຸປາທານ ມີແຕ່ຄວາມຍຶດໝັ້ນຖືໝັ້ນ ຖືໝັ້ນ ຄວາມຄິດກູເກັ່ງ ຄວາມຄິດກູດີກວ່າໝູ່ ຈາກສິ່ງທີ່ໄດ້ຍິນໄດ້ຟັງມາ ໄດ້ຖືສິ່ງຕ່າງໆທີ່ໄດ້ເຮັດມານັ້ນແຫຼະ ເປັນອາລົມໃນຄວາມຍິນດີ ໃນຄວາມພໍໃຈ ໃນສິ່ງທີ່ເຄີຍກະທຳມາ ນັ້ນແຫຼະອັດຕາຕົວຕົນ ເກີດຄວາມຮູ້ສຶກເຕັມປ່ຽມພໍໃຈໃນຫັ້ນ ແຕ່ວ່າບໍ່ເຫັນທຸກໃນການວຽນວ່າຍຕາຍເກີດທີ່ຕົວເອງປາດຖະໜາ ແລະ ສະແຫວງຫາໄປໃນທາງລາຄະ ຮູບ ລົດ ກິ່ນ ສຽງນັ້ນເອງ. ພວກເຮົາບໍ່ເຫັນ ບໍ່ເຫັນໂທດ ວ່າສັ່ງສົມ. ຄົນທີ່ບໍ່ເຄີຍບວດໃນຊາດນີ້ ກໍລອງບວດເບິ່ງດູໃນຊາດນີ້. ຖ້າເຮົາບໍ່ສັ່ງສົມ ເຮົາຊິໄປສັ່ງສົມ ໄປເຮັດຕອນໃດ? ແຕ່ຄຳວ່າພ້ອມກ່ອນ ບໍ່ມີທາງເດີ. ຄຳວ່າພ້ອມ ສົມບູນ ມັນພ້ອມເບິດທຸກຢ່າງ ບໍ່ມີ. ບໍ່ມີຄຳວ່າພ້ອມ ມີແຕ່ກະຊາກໃສ່ກັນເລີຍ ມີແຕ່ເລີ່ມຕົ້ນ ມີແຕ່ຄຳວ່າຝືນ ມີແຕ່ຄຳວ່າຂັດ ມີແຕ່ຄຳວ່າແຍ່ງ ແຍ່ງອອກຈາກກອງກິເລດຕັນຫາ ກໍແຍ່ງ ແລ້ວກໍມາອົດ ແລ້ວກໍມາທົນ ແລ້ວກໍມາຝືນໄປ. ຢ່າງນ້ອຍໆ ກໍຈັກ 3 ເດືອນ 4 ເດືອນແດ່ ຈັ່ງຊີ້ນະ. ນັ້ນແຫຼະຄືເປັນເລີ່ມຕົ້ນ. ເນນນະໂມນະ ຄືຈັ່ງມັນມາເລີ່ມຕົ້ນນັ້ນແຫຼະ. ມັນບໍ່ໄປຂ້າກົບຂ້າຂຽດ ຂ້າປູຂ້າປາ ຍິງກິ້ງກ່າຂີ້ກະປອມທາງໃດເດ້ນະ. ມັນບໍ່ໄດ້ໄປເຮັດບາບທາງໃດເດ້. ມັນກໍຫຼິ້ນຢູ່ແຕ່ມັນຂອງມັນເອງ. ນັ້ນແຫຼະຄືການສັ່ງສົມ. ເບິ່ງເດີ ຈາກນີ້ມັນໄປຕາມປ່າຕາມເຂົາ ໄປທຸດົງຈາລິກ ໄປທົ່ວໄປທົ່ວໄປ. ເມື່ອອາຍຸຫຼາຍຂຶ້ນ ມີຄວາມໄວ ແກ່ງກ້າຫຼາຍ ຮູ້ເຫັນນັ້ນນີ້ວ່າ ນັ້ນແຫຼະສັ່ງສົມປະສົບການ. ມັນກໍຊິໄປມາຈົນສຸດແລ້ວ ພໍ ບາດນີ້ຖິ້ມເບິດ. ບໍ່ມີຈິດໃຈຢາກໄປ ແມ່ນບໍ່ລະ? ມັນຢູ່ ເພາະວ່າມັນເຫັນ ເພາະວ່າມັນຮູ້ ຮູ້ໃນອະນິດຈັງ ຮູ້ໃນອະນັດຕາ. ເນນນະໂມມັນໄປແຕ່ນ້ອຍ ເຫັນບໍ່ນີ້? ເພາະວ່າເຂົາສັ່ງສົມ. ພວກເຮົາບໍ່ແມ່ນວ່າຊິມາຮອດ ຊິເອົາຍອດມັນເລີຍເດ້. ເໝືອນກັນກັບເຮົາທ່ອງບົດສວດມົນຕ່າງໆ ທ່ອງເທື່ອດຽວກໍຊິມັນໄດ້ໂລດບໍ? ເຂົາກໍທ່ອງຢູ່ເປັນ 10 ເປັນ 20 ເປັນ 100 ຖ້ຽວພຸ້ນ ຈົນກວ່າໄດ້ພຸ້ນຕົວະ. ນັ້ນແຫຼ້ວ ວ່າຊັ້ນຊິເອີ້ນວ່າສັ່ງສົມແບບນັ້ນບໍ? ນັ້ນແຫຼະ ຄືກັນກັບເຮົາສັ່ງສົມຄວາມເສຍສະຫຼະ ຄືການໃຫ້ທານນັ້ນແຫຼະ. ທານຍາມໃດກໍຂໍ ທານຍາມໃດກໍຂໍ ກໍເລີຍບໍ່ຮູ້ຈັກຄຳວ່າເສຍສະຫຼະອອກຈາກຄວາມເຫັນແກ່ຕົວ ຈາກຄວາມຍຶດໝັ້ນຖືໝັ້ນ ຈາກຄວາມວ່ານັ້ນເປັນຂອງເຮົາ ອັນນີ້ເປັນຂອງເຮົາ. ນັ້ນແຫຼ້ວ ຖ້າເຮົາບໍ່ຄ່ອຍເລີ່ມເຮັດໄປນີ້ ເຮົາຊິຮູ້ບໍ? ທີແລກກໍຂໍໄປເລື້ອຍໆ ແຕ່ວ່າປະກອບກັບການໄດ້ຍິນໄດ້ຟັງທຳ ທຳນີ້ກໍຄືເລື່ອງລາວຄວາມຈິງຂອງຊີວິດນັ້ນແຫຼະ. ຄຳວ່າທຳມະກໍດີ ເລື່ອງລາວຄວາມຈິງຂອງຊີວິດຂອງທຸກໆຄົນ ທີ່ພວກເຮົາບໍ່ຮູ້ວ່າພວກເຮົາກຳລັງຍຶດ ວ່າພວກເຮົາກຳລັງທຸກ ວ່າພວກເຮົາກຳລັງຫາ ວ່າພວກເຮົາກຳລັງຊິຫາເກີດຫາຕາຍວຽນໄປຢູ່ພໍສ່ຳນັ້ນ. ນັ້ນແຫຼ້ວ ນີ້ແຫຼະ ເລື່ອງຄຳວ່າທຳນີ້ ແປວ່າເລື່ອງລາວຄວາມຈິງຂອງຊີວິດ. ສັດເປັນທຸກເພາະວ່າຫຍັງ? ແຕ່ວ່າເຮົາບໍ່ຮູ້ ມີແຕ່ຢາກໄດ້ ແລ້ວບໍ່ໄດ້ກໍວ່າໂມໂຫ ເປັນນຳອີນັ້ນ ເປັນນຳອີນີ້ ບັກນັ້ນບັກນີ້. ນັ້ນແຫຼ້ວ ບໍ່ເຫັນບໍ່ຮູ້ ເພາະວ່າມັນຍຶດໃນຄວາມຢາກໄດ້ ຢາກດີ ຢາກມີ ເກີດມາເລີຍຂໍ. ບັດນີ້ມາຟັງແລ້ວ ຟັງໄປຟັງໄປ ເກີດຄວາມເຂົ້າໃຈເດີບັດນີ້ ເກີດຄວາມເຂົ້າໃຈແລ້ວ ທານປ່ອຍວາງໄດ້ ທານໂດຍບໍ່ຂໍ ທານໂດຍບໍ່ຫວັງ ທານໂດຍບໍ່ຍຶດ. ເນີ້ຍ ກໍເລີ່ມຕົ້ນຈາກສິ່ງເຫຼົ່ານີ້ ມັນກໍຫັນເຂົ້າມາເບິ່ງຄວາມຍຶດຂອງເຈົ້າຂອງເອງ. ອ້າວ ອັນນັ້ນກໍຂອງກູ ອັນນີ້ກໍຂອງກູ ເອົ້າ ເອົາໄປເອົາມາບໍ່ແມ່ນຂອງກູຈັກຢ່າງເດ້ບັດນີ້. ນັ້ນແຫຼະ ອາໄສການໄດ້ຍິນໄດ້ຟັງໄປພ້ອມ ການກະທຳໄປນຳ. ຖ້າເຮົາບໍ່ເລີ່ມຕົ້ນຊາດນີ້ ເຮົາຊິເລີ່ມຕົ້ນຊາດໃດ? ຈັກວ່າລະ ເຮັດມັນໃໝ່ຢູ່ສະເໝີຕົວະ. ຄືເຂົາຖາມຫຼວງພໍ່ ຫຼວງພໍ່ບວດດົນແລ້ວບໍ່? ຫາກໍບວດ ຍັງເປັນຜູ້ໃໝ່ຢູ່. ນີ້ມັນຕ້ອງໃໝ່ ມັນຕ້ອງຄືຈັ່ງເລີ່ມຕົ້ນ ມັນຈັ່ງລະວັງ. ນັ້ນແຫຼະ ເຖິງວ່າເຮົາກໍເລີ່ມຕົ້ນຝຶກຫັດຕົວເອງ. ຄືມາບວດນີ້ ແຕ່ກີ້ກໍນິໄສໃຜນິໄສມັນ ຄືຄວາມເຄີຍຊິນເນາະ ໂກກໂລກເກກເລກັກດາກ ເວົ້າແຕ່ເລື່ອງໂລກແຂ່ງກັນນັ້ນແຫຼະ. ບໍ່ຮູ້ບໍ ກໍສູມັນເກັ່ງນັ້ນແຫຼະ ສູຈັ່ງທ່ຽວການເກີດຢູ່ນີ້ນະ. ເພິ່ນກໍເຂົ້າມາກໍເລີຍຄ່ອຍຝຶກຫັດນິໄສເຈົ້າຂອງເອງຕົວະບັດນີ້. ຈາກເຄີຍເວົ້າໂວກໆເວກໆ ກໍສະຫງົບສະຫງຽມລົງ. ຈາກເຄີຍທຳຕາມອຳເພີໃຈຄວາມຄິດ ກໍຖືກຫ້າມຄວາມຄິດ ຢຸດຄວາມຄິດ ໃຫ້ມາຄິດໃນເລື່ອງທີ່ມັນດີ ທີ່ມັນເປັນບຸນເປັນກຸສົນໄປຕົວະບັດນີ້. ຊັ້ນແລ້ວ ຄອຍຂະໜາບກັນຢູ່ເລື້ອຍນີ້ ກໍເພື່ອວ່າໃຫ້ລະນິໄສເກົ່າ ຄວາມເຄີຍຊິນ ເພາະວ່າເຮົາບໍ່ຮູ້ເລື່ອງລາວຊີວິດ ປະສົບການຈິງຂອງເຮົາ ທ່ຽວວຽນວ່າຍຕາຍເກີດມານານແລ້ວ ວ່າທຳນີ້ຄືເລື່ອງລາວຄວາມຈິງຂອງທຸກຊີວິດນີ້ແຫຼະ ທີ່ເກີດ ທີ່ແກ່ ທີ່ເຈັບ ທີ່ຕາຍ ຖ້າບໍ່ວາງຕັນຫາ ແລະ ອຸປາທານ ກໍວຽນວ່າຍຕາຍເກີດ ເກີດແກ່ເຈັບຕາຍ ຕາຍເຈັບແກ່ເກີດ ຢູ່ພໍສ່ຳນີ້ແຫຼະ ໝູນໄປໝູນມາຫຼາຍພົບຫຼາຍຊາດ ຫາປະມານບໍ່ໄດ້. ຖ້າບໍ່ມາໄດ້ຝຶກໄດ້ຫັດຕົວເອງ ມັນບໍ່ຮູ້ຕົວເອງເດ້ ນັ້ນແຫຼະ ວ່າຝຶກຫັດໄປນັ້ນແຫຼະ ທຽບເອົາງ່າຍໆນັ້ນແຫຼະ ບໍ່ແມ່ນວ່າຊິມາເອົາແຕ່ຍອດ. ຄຳວ່າທຽບງ່າຍໆ ຄືທຽບຄວາມສັ່ງສົມ ເນນນະໂມມັນຝຶກແຕ່ນ້ອຍ ເຫັນບໍ່? ຝຶກໄປເລື້ອຍໆ ເລື້ອຍໆ ໂອ້ຍ ຊິວ່າມັນຊິ 50-60 ປີ ມັນຢູ່ໂຕເດ້ບາດນີ້. ບາດນີ້ 50-60 ປີຈັ່ງມາຝຶກ ໂອ້ຍ ມາຊື່ນຊົມບາລະມີ ຂໍບຸນຂໍຄຸນ ມາເພິ່ງພາບາລະມີ ໃຜກໍສັ່ງສົມເອົາເອງໄດ້ ຖ້າເຮົາບໍ່ເລີ່ມຕົ້ນສັ່ງສົມ ມັນຊິໄປສັ່ງສົມຍາມໃດ? ມັນຊິໄປເຕັມຍາມໃດ? ນັ້ນແຫຼະ ເຂົາກໍສັ່ງສົມໄປແບບນັ້ນແຫຼະ. ພູ້ນເບິ່ງບາດມັນໃຫຍ່ ບາດມັນເຖົ້າໄປແລ້ວ ເຂົາເຮັດມານານແລ້ວຈັ່ງຊັ້ນແຫຼະ ຄືເນນນ້ອຍນັ້ນແຫຼະ ມັນເຮັດມານານແລ້ວ. ເອົານີ້ ບວດມາແລ້ວເທົ່ານັ້ນປີເທົ່ານີ້ປີ ຈົນ 60 ປີແລ້ວນີ້ ເຈົ້າຂອງຫາກໍມາເລີ່ມບວດ ເຂົາກໍບວດມາ 60 ປີແລ້ວຈັ່ງຊີ້ ແລ້ວມັນຕ່າງກັນ ວ່າສັ່ງສົມເອົາ ມາປຶບຊິໄດ້ສ່ຳເພິ່ນ ຟັງປັບຊິໄດ້ສ່ຳເພິ່ນ ຄິດຫາ ຄິດເອົາ ມັນບໍ່ໄດ້ເດ້ ຄິດເອົາ ມັນຕ້ອງມີປະສົບການເຮັດໄປນຳ ປະຕິບັດໄປນຳ ແລ້ວຈັ່ງວ່າໃຫ້ທຸກຄົນນັ້ນນະ ມາສັ່ງສົມຕົນເອງ ມາຝຶກຫັດຕົນເອງ. ຝຶກຫັດນີ້ ຝຶກຫັດຖິ້ມຄວາມເຫັນແກ່ຕົວເດ້ ຖິ້ມຄວາມເຫັນແກ່ຕົວ ເຂົ້າໃຈບໍ່ລະ? ຝຶກຫັດສະຫຼະຄວາມເຫັນແກ່ຕົວ ສະຫຼະອາລົມ ຈົນເຖິງທີ່ສຸດທ້າຍ ມັນບໍ່ມີອາລົມຫັ້ນລະ. ເຖິງວ່າຖ້າບໍ່ເລີ່ມຕົ້ນຕອນນີ້ ໄປເລີ່ມຕົ້ນຕອນໃດ? ຫຼາຍຄົນທີ່ຕາຍໄປແລ້ວ ທີ່ເຮົາເຫັນມານີ້ ມັນເທົ່າໃດພັນແລ້ວເນາະ ແຕ່ເຮົາເຫັນມານີ້ ຈັກເຂົາຊິໄປເກີດໃສ ຜູ້ໃດຜູ້ໃດກໍວ່າໄປສະຫວັນແລ້ວ ຈັ່ງຊັ້ນແລ້ວ ຄວາມຈິງບໍ່ໄດ້ຮູ້ດອກ ມີແຕ່ວ່າໄປສະຫວັນແລ້ວ. ລັກງົວ ລັກຄວາຍ ລັກເປັດ ລັກໄກ່ ຂ້າເປັດຂ້າໄກ່ ບໍ່ມີການຝຶກຫັດດັດຕົນເອງ ບໍ່ເຂົ້າວັດເຂົ້າວາ ບໍ່ຟັງທຳ ບໍ່ປະຕິບັດທຳ ມັນຊິໄປສະຫວັນໝ່ອງໃດ? ຄົນຜູ້ນັ້ນບໍ່ໄປລັກຂອງໃຜຈັກເທື່ອກໍຊ່າງເດີ ແຕ່ວ່າໂລກເຂົາຊິສັນເສີນວ່າດີ ເຂົາກໍເຮັດແຕ່ໄຮ່ແຕ່ນາ ຫາຢູ່ຫາກິນນຳໄຮ່ນຳນາ ຫາຂອງປົງຂອງປ່າຂາຍຈັ່ງຊັ້ນຈັ່ງຊີ້ ຈົນເຖົ້າຕາຍ. ລາວເປັນຄົນດີເດ້ວ່າຊັ້ນ ມັນຊິດີສ່ຳໃດ? ລາວບໍ່ເຄີຍບຽດບຽນຄົນ ບໍ່ລັກຂອງຄົນເດ້ ລາວບໍ່ເວົ້າພື້ນໃຜ ລາວບໍ່ສົນໃຈໃຜ ລາວໄປແຕ່ໄຮ່ແຕ່ນາລາວ. ບັດນີ້ຕາຍແລ້ວ ລາວໄປສະຫວັນວ່າຊັ້ນ ຈ້າງມັນຊິໄປສະຫວັນຢູ່ບໍ່? ມັນມີທາງ ນັ້ນແຫຼະ ຂະໜາດນັ້ນແຫຼະ. ເຖິງວ່າສັ່ງສົມເຂົ້າມາໃນທາງສຳມາທິດຖິ ຖ້າມັນມີເລີ່ມຕົ້ນແລກ ຄືສຳມາທິດຖິແປວ່າເຫັນຕາມຄວາມເປັນຈິງ ວ່າທຳມະນີ້ແປວ່າປະສົບການຈິງໃນຊີວິດຈິງຂອງເຮົາ ເລື່ອງລາວຄວາມຈິງຂອງຊີວິດສັບພະສັດ ສັບພະສັດວຽນວ່າຍຕາຍເກີດ ກໍເພາະວ່າຕັນຫາ ແລະ ອຸປາທານ ໝົດຄວາມວຽນວ່າຍຕາຍເກີດ ເພາະວ່າເບິດຄວາມເຫັນແກ່ຕົວ ເບິດຕັນຫາອຸປາທານ ຢຸດຕັນຫາອຸປາທານ ນີ້ຄືເລື່ອງລາວຂອງຊີວິດສັບພະສັດ. ນີ້ແລ້ວ ຖ້າເຮົາບໍ່ມາເລີ່ມຕົ້ນ ຊິໄປເລີ່ມຕອນໃດ? ນັ້ນແຫຼະ ເອົາ ພໍ.